ຄັບຜົມ ສະຫວັດດີຄັບ ສະຫວັດດີນ້ອງມົນ. ມື້ນີ້ບ່າວຕົ້ນພານ້ອງມົນມາເລາະຢູ່ໃນສວນເນາະທຸກຄົນເນາະ. ມື້ນີ້ເພິ່ນນັດ ໝໍນັດ ໝໍນັດທຸກຄົນ ໝໍນັດ ກໍເລີຍແບບວ່າໄປຫາໝໍ ກໍເລີຍຢຸດງານມື້ນີ້ທຸກຄົນ ຢຸດງານ. ບ່າວຕົ້ນກໍພາເພິ່ນມາຮັບບັນຍາກາດສົດໆ ທຸກຄົນ ຢູ່ໃນສວນເນາະ. ເຢັນບໍ່ເຮີ້ຍ? ເຢັນ ເຢັນ. ນີ້ສິ່ງໜຶ່ງທີ່ຢາກໃຫ້ເບິ່ງ ເຈົ້າວ່າແມ່ນຫຍັງນີ້? ເອົາ ຂ້ອຍໃຫ້ເຈົ້າທາຍເບິ່ງ ເອົາ ແມ່ນຫຍັງນີ້? ນີ້ ເອົາເບິ່ງໃກ້ໆດູ ເອົາເບິ່ງໃກ້ໆດູ ເອົາ ແມ່ນຫຍັງ? ເອົາ ແມ່ນຫຍັງເຈົ້າ? ເອົາ ນີ້ ນີ້ ອັນນີ້ນະ ປຸ໋ຍ ເຂົາຈະຫຍັງ ປຸ໋ຍອິນຊີ ທະນາຄານຈຸລິນຊີ ນີ້ນະ. ຢູ່ໃນໝູ່ບ້ານຂອງເພິ່ນນີ້ ເພິ່ນຊິມີຕັ້ງແຕ່ທຸກໆໝູ່ບ້ານ ເພິ່ນຊິມີແບບນີ້. ຖ້າສົມມຸດວ່າເຈົ້າຢູ່ຫ້ອງ ເຈົ້າຈະປູກຕົ້ນໄມ້ ຈະປູກພິກເນາະ ຈະປູກພິກ ເຈົ້າກໍສາມາດມາເອົານ້ຳອັນນີ້ໄປລົດ ໄປລົດພິກ ໄປລົດຕົ້ນດອກໄມ້ຂອງເຈົ້າໄດ້. ໃຜຢາກມາເອົາກໍໄດ້ ເພິ່ນເຮັດເປັນຂອງສ່ວນລວມ ຢູ່ໃນອັນນີ້ຄືຮ້ອງວ່າຊຸມຊົນເຂັ້ມແຂງ ເຂົ້າໃຈບໍ່? ອັນນີ້ຄືເພິ່ນບໍ່ໄດ້ໃຊ້ປຸ໋ຍເຄມີນີ້ ເພິ່ນໃຊ້ປຸ໋ຍໝັກໝົດນີ້ ເພິ່ນໃຊ້ປຸ໋ຍໝັກໝົດ ເຮັດໃຫ້ດິນເພິ່ນດີນີ້ ເຮັດໃຫ້ສຸຂະພາບຄົນກໍດີນີ້. ອັນນີ້ຄືສາລາໝູ່ບ້ານ ແຕ່ລະຊຸມຊົນຊິມີສາລາແບບນີ້ ມີຫ້ອງນ້ຳອີກ ເຫັນບໍ່? ຫ້ອງນ້ຳ ຫ້ອງນ້ຳ. ອັນນີ້ນັ້ນ ດອກຫຍັງເຮີ້ຍ ເຈົ້າວ່າ ໃບຫຍັງອັນນີ້? ນີ້ ໃບຫຍັງວ່າ ບ້ານເອີ້ນວ່າ ອັນນີ້ຄືໃບຜົງຊູລົດເນາະ ເອົາໄປລວກຈິ້ມນ້ຳຈິ້ມ ນ້ຳຈິ້ມແຈ່ວໄດ້. ນີ້ ໃບມັນສີນົວໆ ຄືຜົງຊູລົດ. ອັນນີ້ຄືອັນນະ ຕົ້ນທອງອຸໄລ ເຈົ້າເຫັນບໍ່ ເຫຼືອງໆ ນຳທາງນຳຫຍັງ ທອງອຸໄລ. ບ້ານເຮົາຍັງບໍ່ມີ ບ້ານເຮົາ ບ້ານເຮົາຍັງບໍ່ມີ. ເປັນດອກໄມ້ທີ່ສວຍ ແຕ່ວ່າບ້ານເຮົານີ້ມີອັນນີ້ເນາະ ບ້ານເຮົາມີອັນນີ້. ບອກບ້ານເພິ່ນ ເພິ່ນປູກໝົດ ເຫັນບໍ່? ນີ້ ອັນນີ້ຄືຕົ້ນຫຍັງ? ອັນນີ້ຄືຕົ້ນໝາກຫວ້າ ຕົ້ນໝາກຫວ້າ ຢູ່ນາພໍ່ບ່າວຕົ້ນກໍບໍ່ອຶດນີ້ທຸກຄົນ ແຕ່ວ່າບໍ່ເຫັນຄຸນຄ່າຂອງມັນ ບໍ່ເຫັນຄຸນຄ່າເນາະທຸກຄົນ. ຫຼາຍໂພດ ເກີດຕາມທຳມະຊາດ ບ້ານນາບ່າວຕົ້ນກໍໄດ້. ນີ້ຄືແຖວນີ້ເພິ່ນໃຊ້ປຸ໋ຍຊີວະພາບໝົດນີ້ ຫຼືວ່າປຸ໋ຍອິນຊີໝົດນີ້ ເບິ່ງເອົາ. ນີ້ ໝາກຍົມນີ້ເນາະ ກໍເປັນໝາກ. ນີ້ ມາທາງນີ້ ມາທາງນີ້ ມາທາງນີ້. ນີ້ ສົມມຸດວ່າເຈົ້າຄອດລູກອອກມາ ເຈົ້າກໍເອົາລູກເຈົ້າມາອອກກຳລັງກາຍນີ້ກໍໄດ້ ນີ້ ຄືຂອງສ່ວນລວມ ບ້ານເພິ່ນນະ. ມາເບິ່ງ. ງາມບໍ່? ດອກເຟື່ອງຟ້າ ບ້ານເຮົາກໍຮ້ອງດອກກະດາດເນາະ ຮ້ອງດອກກະດາດ. ເຫັນບໍ່ ເພິ່ນໃສ່ປຸ໋ຍອັນອິນຊີໝົດເດ້ນີ້ ໃສ່ປຸ໋ຍອິນຊີໝົດ. ອັນນີ້ກໍເປັນໝາກແລ້ວເນາະ ຕິດລູກແລ້ວ ເກັບກິນໄດ້ ເຫັນ ເກັບກິນໄດ້. ນີ້ ເຫັນບໍ່? ອັນນີ້ຄືໃນໝູ່ບ້ານຂອງເພິ່ນທຸກຄົນ. ອັນນີ້ຕົ້ນມະຂາມນີ້ ເພິ່ນກໍຊິປູກໄວ້ແບບນີ້ ປູກນີ້. ອັນນີ້ຄືປຸ໋ຍເດ້ນີ້ ເຂົ້າໃຈບໍ່? ປຸ໋ຍເດ້ນີ້ນະ ປຸ໋ຍ ເພິ່ນໄວ້ໃສ່ປຸ໋ຍເຄມີ ມີ ນີ້ຄືປຸ໋ຍນີ້. ສົມມຸດວ່າເຈົ້າກິນປົ່ນເນາະ ເຈົ້າກິນປົ່ນ ເຈົ້າກິນປົ່ນ ເຈົ້າຢາກມາເກັບມະເຂືອນີ້ກໍໄດ້ ມະເຂືອນີ້ເພິ່ນປູກໄວ້ນີ້. ອັນນີ້ຄືໃນໝູ່ບ້ານນີ້ ມາເກັບມະເຂືອນີ້ກໍໄດ້ ເກັບກິນໄດ້ ຫຼືວ່າໂຫລະພາບໍ່ ໃບກະເພົາບໍ່ ຖ້າເຮົາຢາກຜັດກະເພົາ ເຮົາເອົາມາເກັບກິນໄດ້ ເກັບກິນໄດ້. ອັນນີ້ຄືຢູ່ໃນສວນໃນໝູ່ບ້ານຂອງເພິ່ນ ເພິ່ນສ້າງຊຸມຊົນເຂັ້ມແຂງທຸກຄົນເນາະ. ກໍມີພໍ່ບ້ານແມ່ບ້ານເພິ່ນມາດູແລຕົ້ນໄມ້ເນາະ. ນີ້ ເບິ່ງດູ ສະອາດບໍ່ ເຈົ້າວ່າ ເຢັນບໍ່? ເຈົ້າຢູ່ເຢັນບໍ່? ເຢັນບໍ່? ເຢັນບໍ່? ເຢັນບໍ່ ມານັ່ງນີ້? ຮະ? ເຢັນ. ຮູ້ແລ້ວບໍ່ ບັດນີ້ເປັນຫຍັງເພິ່ນຢາກປູກຕົ້ນໄມ້? ບ້ານເຮົາເປັນຫຍັງຄືຕັດຖິ້ມ? ເພາະເຫດນີ້ແຫຼະນີ້ ເຮັດໃຫ້ມັນເຢັນ ເຮັດໃຫ້ອອກຊີເຈນນີ້ ເຄື່ອງຟອກອາກາດຊະນິດໜຶ່ງ. ນັ້ນ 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 ນີ້. ໃຊ່ ຫຼາຍຮອບແລ້ວນະ. ເຢັນດີຂະໜາດ ເບິ່ງແດ່ ເພິ່ນປູກໄວ້ຕົ້ນໄມ້ບ້ານເພິ່ນ. ຄືບ້ານເຮົາເນາະ ເປັນບ້ານນອກຢູ່ ແຕ່ວ່າຕົ້ນໄມ້ບໍ່ຄ່ອຍມີ ເຈົ້າວ່າບໍ່? ອັນນີ້ເຢັນໆ. ຝົນຕົກທຸກຄົນ ບ້ານບ່າວຕົ້ນມື້ເຊົ້ານີ້ຝົນຕົກເນາະ ຝົນຕົກແຮງໆ. ທາງບ້ານພີ່ບ້ານນ້ອງອາກາດເປັນຈັ່ງໃດ ຝົນຕົກບໍ່ເນາະ? ທາງບ້ານບ່າວຕົ້ນມື້ເຊົ້າຕອນທ່ຽງ ບໍ່ແມ່ນມື້ເຊົ້າດອກ ຕອນທ່ຽງ ຕອນບ່າວຕົ້ນເລີກງານ ຝົນຕົກແຮງທຸກຄົນ ຕົກແຮງໆ. ຄືວ່າແຟນບ່າວຕົ້ນກໍໄປຫາໝໍມື້ນີ້ ກໍເລີຍແບບວ່າ ມາຈາກຫາໝໍກໍບໍ່ໄດ້ໄປເຮັດງານ ຢຸດງານມື້ນີ້ເນາະທຸກຄົນ ຢຸດງານ ໝໍນັດຄັບ ໝໍນັດ. ໝໍນັດ ຝາກທ້ອງ ຝາກຄັນ ໝໍນັດ ກໍເລີຍໄປຕາມໝໍນັດທຸກຄົນ. ໄປອີກຈັກສອງຮອບກໍໜ້າຊິຄອດແລ້ວທຸກຄົນ ບ່າວຕົ້ນກໍໜ້າຊິໄດ້ເຫັນໜ້າລູກແລ້ວແຫຼະເນາະ. ໄປອີກສອງຮອບກໍໜ້າຈະເຖິງວັນຄອດແລ້ວຄັບ ເມສາ. ພາຄົນທ້ອງມາສູບອາກາດບໍລິສຸດທຸກຄົນເອີຍ ຄົນທ້ອງກໍໄດ້. ເໝືອນຝົນຊິຕົກທຸກຄົນ ເໝືອນຝົນຈະຕົກອີກແລ້ວຄັບ. ຕົກກະດີຄືກັນ ອາກາດຍັງບໍ່ຮ້ອນເນາະພີ່ນ້ອງເນາະ. ຝົນຕົກກໍດີນະຄັບ ອາກາດໄມ່ຮ້ອນຄັບ. ໂອ້ ຕົ້ນເຟືອງຟ້ານີ້ ດອກນີ້ງາມ ສີນີ້ງາມທຸກຄົນເນາະ ສີນີ້ງາມແທ້. ບ່າວຕົ້ນບໍ່ຮູ້ວ່າເພິ່ນປະສົມຈັ່ງໃດເນາະ ສີຊົມພູກັບສີຂາວນີ້ເພິ່ນປະສົມຈັ່ງໃດທຸກຄົນ ມີວິທີຈັ່ງໃດປະສົມເນາະ. ບ່າວຕົ້ນເພິ່ນເຫັນແຕ່ວ່າເພິ່ນປະສົມ ປະສົມທຸກຄົນ ປະສົມແບບໃດເນາະ ເນາະ. ນີ້ງາມ. ອັນນີ້ກໍຕົ້ນໄມ້ອີກ ຕົ້ນໄມ້ຊະນິດໜຶ່ງເນາະ ທີ່ເປັນ ທີ່ໃບໜາທຸກຄົນ ເໝາະກັບການທຳຮົ່ມໜ້າບ້ານເນາະ ໃບໜາດີທຸກຄົນເອີຍ. ໂອເຄທຸກຄົນ ສຳລັບຄລິບນີ້ເນາະທຸກຄົນ ບ່າວຕົ້ນກໍຊິອຳລາພາຈາກພີ່ຈາກນ້ອງໄປແລ້ວທຸກຄົນ. ພາແຟນບ່າວຕົ້ນຍ່າງເລາະເບິ່ງໃນໝູ່ບ້ານກ່ອນທຸກຄົນເນາະ. ໝູ່ບ້ານໃຫຍ່ໆ ພາແຟນບ່າວຕົ້ນຍ່າງເລາະກ່ອນ. ອັນນີ້ຄືທາງເພິ່ນເຮັດໃຫ້ຄົນອອກກຳລັງກາຍຢູ່ໃນໝູ່ບ້ານທຸກຄົນເນາະ. ປູຢາງມາຕອຍລຽບຮ້ອຍ ບໍ່ມີດິນແດງເນາະ ບໍ່ມີດິນແດງ. ໂອເຄ ສຳລັບຄລິບນີ້ບ່າວຕົ້ນຂໍກ່າວຄຳວ່າ ສະຫວັດດີຄັບຜົມ.